တကယ်လက်တွေ့ဘဝတွေကစူပါဟီးရိုးတွေဆိုတာဟာရုပ်ရှင်တွေတဲ့ကလို့မျက်နှာဖုံးတွေတက်ဝေယုံရှည်ကြီးတွေဝတ်ပြီးလေးပေါ်ပြန်နေကြတာမျိုးမဟုတ်ပါဘူးသူတို့တွေကတာမန်လူသားတွေဖြစ်ပေမဲ့တခြားသူတွေအကူအညီလိုအပ်တဲ့အချိန်မှာတော့အချိန်ကအကူအညီပေးနိုင်တဲ့သူတွေဖြစ်ပါရင်ဟုတ်ပါတယ်အခုလိုမျိုးပါပဲလာမပေါ်မှာအခုလိုမျိုးကားတိုင်တစ်ခုကဆက်ပြီးလိမ့်လာမယ်ဆိုရင်တော့ဒီကားကို
ယ်ကုညီတဆီပေးလိုက်တာဖြစ်ပါတယ်ကဲဒီလူကတော့မော်တော်ဆိုင်ရဲ့အယောင်ဝင်တဲ့တယောက်ပါဒါပေမဲ့လည်းနှစ်ဘင်းရှင်တွေကိုသာမကဘဲလိမ့်ဘင်းရှင်တွေကိုလည်းကောင်းကောင်းကင်တွဲနိုင်တယ်ဆိုတဲ့အချက်ကိုဒီလူကပြတာတဲ့ပုံမှာဒီကားပိုင်ရှင်အမျိုးသမီးကတော့ကားရောမော်တော်ဆိုင်ရောမောင်းနေမှုမသိဘူးထင်ပါတယ်လူအပြေးလိုက်ပါလာတဲ့ဘတ်စကားတစီးရဲ့ရင်မောင်းတယောက်လောက်ကတာလည်းအတော်လေးတာဝန်ကြီးလေးလှပါတယ်ဒီလူကတော့သူ့ရဲ့ကားကိုတည်းမကဘဲလမ်းမှာမှောက်တော့မလို့ဖြစ်နေပြီးအကူညီလိုတဲ့ကားကိုပါဝင်ပြီး break out ပေးနိုင်တဲ့အထိတော်တဲ့ရင်မောင်းတယောက်ဖြစ်ပါတယ်သူကဘတ်စ်ကားတွေမကဘဲအင်စီကားတွေအထာကိုလည်းတည်ပုံရပါပြီ။ရာဇဝေသားတယောက်ကရဲရီလက်ထဲကနေထွက်ပြေးလွတ်မြောက်လာခဲ့ပြီးလွတ်မြောက်လူဆဲဆဲမှာပဲတာဝန်သိပြည်သူတယောက်ကတော့သူ့ရဲကောင်းစံနဲ့လောရဲတစ်ခုလှုပ်ပေးနိုင်ခဲ့ပါပြီ။တောက်လျှောက်ပြေးနေတဲ့ရာဇဝေသားရဲ့အနောက်ကိုအပြေးမြန်တဲ့လူသားတယောက်လိုပဲချက်ချင်းဆိုသလိုလိုက်ပြီးဖမ်းဆီးပေးခဲ့တာပါ။ရာဇဝေသားအနေနဲ့ကတော့ရဲရီလက်ထဲကလွတ်ကောင်းလွတ်နိုင်ပြီမဲ့အပြေးမြန်တဲ့လူသားနဲ့တွေ့မယ်ဆိုရင်တော့ဘလို့မှရှင်းပြီးပြေးနိုင်မှာမဟုတ်ပါဘူး။တရားဥပဒေလက်ကလွတ်အောင်စူးစမ်းပြီးထွက်ပြေးနိုင်ပါတယ်။ဒါပေမဲ့အမှန်တရားနဲ့တရားမျှတမှုကတော့အမြဲနောက်ကလိုက်နေအောင်ပါ။ကားပိတ်နေတဲ့လမ်းမကနေကိုလိုယုံပြေးတဲ့ဒီလူရဲ့အကြံကတော့တိတ်မဆိုးလာပြီမယ်။အခုလိုမျိုးမထင်ထားတဲ့ပြည်သူတယောက်နဲ့တွေ့တဲ့အခါမှာတော့သူ့အတွက်ကန့်ဆိုးသွားတယ်လို့ပဲခေါ်ရမယ်ထင်ပါတယ်။ဒီလူကတော့ရဲရီလက်ထက်ရောက်သွားရင်လွဲမယ်မထင်ပါဘူး။ကဲအခုလိုမျိုးတာယာကအတွဲလိုက်လိမ့်လာမယ်ဆိုရင်လည်းမြင်းမြန်စစံပြေးကန်တတဲ့ခြေတောက်နဲ့တွေ့မှလမ်းမပေါ်ကရင်တွေကိုမထိခိုက်မိစေမှာပါ။ရှောင်းလိုက်နေတဲ့တာယာကတော့တကယ်ကိုပြဿနာဦးတွေပေါ့ဗျာအရေးပေါ်မိသားအဖွဲ့မိုင်းတရားလောက်မှာအခုမှလာနေတုံးလားဒါဆိုရင်တော့အခုလိုမျိုးစကေးကျွဲတဲ့မော်တော်ဘုတ်သမားရဲ့လက်ထဲကိုအပ်လိုက်ပါတော့ဗျာကျွမ်းကျင်မှုတစ်ခုကိုစနေတကြအသုံးချပြီးမီးလောင်နေတဲ့လှေကိုပောက်ကွဲထွက်မသွားအောင်အချိန်မီတားဆီးပေးနိုင်ခဲ့တာပဲဖြစ်ပါရင်ဒီမတန်းမှာတော့ဂျင်ဘရိုတယောက်ရဲ့ hero ဆန်တဲ့လောက်ရဲ့ကြောင့်မတော်ဆာထိခိုက်မှုဖြစ်သွားမဲ့အရေးကနေလွတ်ကင်းသွားတာကိုမြင်တွေ့ရမှာပါကွာကြီးတတ်မဟုတ်ပဲမြန်ဆန်တဲ့တုံ့ပြန်မှုတွေကလည်းလိုအပ်တယ်ဆိုတာဒီအဖြစ်ပြက်ကသက်သေပြနေပါရဲ့အခုလိုမျိုးခက်ခဲကြမ်းတမ်းတဲ့အားကစားတွေကိုလုံမယ်ဆိုရင်တော့ခက်ထန်မှကြောပြီးအရှုံးမပေးတတ်တဲ့စိတ်ဓာတ်ရှိနေဖို့ကအရေးကြီးလာပါရဲ့ဒီလူကတော့ကံမကောင်းစွာနဲ့ပဲတောင်ပေါ်တိုင်ရေခဲအရေးပြောကြတာကြောင့်ပြုတ်ကြတော့မလို့ဖြစ်ခဲ့ပြီးမယ်တောင်တက်ဖို့ရဲ့ကြိုးကြောင်တာအခုလိုမျိုးအသက်ဘေးကနေလွတ်ခဲ့ရတာပါလိုအပ်တဲ့အချိန်မှာစမတ်ကြကြတွေးခေါ်နိုင်ဖို့ကဘဝမှာအရေးကြီးတဲ့အရာတစ်ခုလို့ဆိုနိုင်ပါတယ်။ဒီကိုခံပညာသင်တန်းကျောင်းကနီးပြလဲစဉ်းစားတာမြန်သလိုလှုပ်ရှားမှုတွေကလည်းတကယ်ကိုတွက်လာပါရဲ့။တငယ်ချင်းကောင်းဆိုတာတော့တယောက်နဲ့တယောက်အမြဲတမ်းဖေးမှကူညီနေရတာပါ။ဒါဟာတေချာပေါက်ပါပဲ။ဒီလူရဲ့လောက်ရဲ့ကလည်းတကယ်ကိုအချိတ်ကိုက်လို့နေလို့ပြောရမှာပါ။ဒီခွေးလေးကတော့ပန်းရှင်ဖြစ်သူရဲ့လက်ထဲကနေထွက်ပြေးလာခဲ့ပြီးကားတွေတွာလာရှုပ်ထွေးနေတဲ့လမ်းလေကောင်မှာကားသမားတွေကိုနှလုံးရောကာရအောင်လှုပ်လိုက်တယ်လို့ပါ။အချိန်မီတာမဖမ်းနိုင်ဘူးဆိုရင်တော့ကားအက်ဆီဒန့်တစ်ခုကအချိန်မီဖြစ်သွားနိုင်ပါ रे အခုလိုမျိုးကုံတွေကြီးတစ်ခုလမ်းမပေါ်မှာလဲနေရတာတခြားဆက်ကြီးတွေသာလာမကူရင်တော့အဆင်ပြေဖို့ဆိုတာမဖြစ်နိုင်တော့ပါဒါပေမဲ့လည်းအခုလိုလမ်းသွားလမ်းလာအကောင်းကြီးရှိမယ်ဆိုရင်တော့အချိန်လေးကမတူလောက်တော့ပါဘူးစူပေါင်းအားနဲ့လှုပ်လိုက်မယ်ဆိုရင်တော့ဘာမဆိုလွဲကူတယ်ဆိုတာမျိုးကိုဒါမျိုးကိုခေါ်တာဖြစ်နိုင်ပါ रे ရင်မောင်းတယောက်လောက်ကတာလဲလွယ်ကူတဲ့ကိစ္စတော့မဟုတ်ပါဘူးဒီရင်မောင်းဟာဆိုရင်တော့ဘတ်စကားကြီးတစီမောင်းနေရရင်တော့မှလှည့်မြန်တဲ့တုံ့ပြန်ချက်တွေနဲ့လမ်းအကွေကဖြတ်တက်လာတဲ့ကားကိုရှောင်နိုင်တာကြောင့်လူပေါင်းများစွာရဲ့အသက်အန္တရာယ်ကိုအချိန်မီပဲကယ်တင်ပေးနိုင်ခဲ့ပါတယ်ဒီလိုလူအတွက်လဲနားရလေးတွေပေးပြီးစုချီးမြှင့်တင်ပါတယ်ကဘာမီဆွဲရကတော့လူတွေကိုအောက်ကိုဆွဲချတာဆိုပေမဲ့တငယ်ချင်းကောင်းတွေကတော့ကိုယ့်ကိုအောက်ပြုတ်ကြခံမှာမဟုတ်ပါဘူးမှတ်တမ်းဗီဒီယိုအစအဆုံးမပြနိုင်တော့စိတ်မရှိကြပါနဲ့ဗျာဒါပေမဲ့တငယ်ချင်းဟီးရိုးကြီးရဲ့ကူညီမှုကြောင့်ချစ်ရလေးတောင်တစ်ခုမှအနာတရမဖြစ်သွားတာတော့တော်တော်လေးဝမ်းသာစရာကောင်းပါရဲ့မီလောင်တဲ့အခါမှာဆိုရင်တော့အိမ်ကြီးချင်းကောင်းရှိမရှိဆိုတာကသိတာတဲ့အချက်ပါအိမ်တွေကိုအသေးအံလှမ်းခေါ်နေတာကလည်းတမျိုးတော့အကူအညီဖြစ်ပေမဲ့မြင်းမြန်စစံနဲ့နီးစက်ရမီးသက်ရေပိုင်းလိုင်းကိုတွေ့ပြီးမီးလာညှိနှိုင်းလိုက်တာကပိုပြီးကောင်းတဲ့ဆုံးဖြတ်ချက်ဖြစ်တယ်လို့တိခိုက်ဆုံးရှုံးမှုအသက်သာဆုံးဖြစ်အောင်လုပ်တဲ့နီးလန်းတစ်ခုလို့လည်းပြောရမှာပါကံကောင်းလို့ပဲအိမ်တိုင်းလုံးမီးမလောင်သွားတာလို့ပြောရမှာပါအ
Aku lomyo, enseji mah milau yare acau inga pahmiale suraguro cenarule kangkang tijen mibari. Dzauriya ga kuya kanagu ayuessa nengcha sasame sueno di video lego tadi yale ba. Tama motobo adili subi mete moji dzilo seka terane timei me ayigane keten lain na webi mibari. Dah adoli lepya kalau siaske go pansain hari motobo jemau tiaw surati jawari. แกดีดมียาเนี่ยก็เราท่องในมียาขึ้นมาไปไปลองเจอแค่หาอะไรแค่จะจีกูดมียาตายแต่แล้วจีแค่จะมาบ้าภาษาในยูบีทวีปเมื่อเช้าเราไปดมียาตายมุมมาปีเกมาไปมีอันสั่นในลงจอยสั่นในดีจ้าเจอรี่ลาลาไม่เหม็นจีท่านสาวนี่แกอยากไปเจอรี่ละเทมาอพันแค่หมดตัวไซเนมาจีนส์อพันแค่เนี่ยจะลุกพี่นี่ไปแต่แกก็เลวจีเลวแต่ดมียาหมดตะคุลุกพี่ว่าไม่เทมาเลยเจอรี่ตัวเลวโชว์ตัดตาโจดมียาหมดตะคุลุกพี่ก้องพี่มาบ้า นี่พี่อาพี่นี่ได้กันเลยจ้องพี่จะสีบารีแต่มันสกีลามาเข้าไปอักขุลมีลูกเอ็นลูกเอ็ดเอชเชมาสกีทั่วโต๊ะไหนลูกตานี่พี่จะเอาพี่นี่สุราตีจาวารีดีเอชเนี่ยมั้ยนี่พี่จะทำเก็บบุษย์น้องคลีมาลีกาเพียงจ่าเรื่องงูสู้ว่าแค่จะตัวไหนจีมีอาวารีมีกองอีปาวามีอะไรก้าวมาในยาสเวตากาเลยเขียนว่าการีเอปาวานในเชมยาเรปมาอักขังจ้าทวีบุจูจาบีมาเลยอักขุยไม่อยากเก็บเอาตุ๊ดทับปูมีอะไรพิเศษเต้การีเรียจามันยักษ์เขียบีจีดีเอเลก้า เจงาลงยาสเวตารีโลลุลแลมชีเดชินิพิเคบารีแฮมรี่ไม่สวยเท่าละเกย์ซามชีบ่าวแล้วมาตัวนี้สุบะคงอาชีเดตุเดียกับตาพี่บาลีเมย์ดิลูกาโรทรากาตซีลงกูเอ็งกันในมัตตาหมีเอาตาพี่ไล่เดปงจังกับอักขเคมชีเบย์ช็อปปิ้งสนากาซีเวเลตโตนี่อาตุลูบ่าวลูเรกาตาเซียวดีกับอนาคตจีกูพิเศษมาลูเรกูแอนยีเป้มาลูพิจาวิเมย์ดิเซียวกาโร วิญญาณมาเวทาวิเอ็นเจนิสักกับยารินเอฮิโรเซโยติโอโลพิวามาบ้าดีคลีกาตาเซนิตะคูลงเอามาปีตัวเมสวยนอเลมามฮอบเอาคลีลีกาตุพิเอตุทีวิจาสุดาติอากามูเกนพิยานียานเอเวนียาตโลบิวอเมียจงชาวทัตตาเกบารุเร่ชิดาวดีเวจันยามันยัดดามฮอบเอาการิเลแลนไลกามาเซียตัวเดปารีอคูลุมยูเวจิทาเลอเลตเตจัตตัวเรฟังกาการอสุรกาอสุโซอเชนิตะคูโกสักกามาเอตุนชาวตัวไหนมารี ดีลูกเชนิมิวมาหน้าพักงานนี้ตัวอันตะคุกมาเปิบุส่วนน้อยจะท้ายเชนเอฟังการ์ดซีลองสูบยาตัดตัวมาบ้าแต่ไม่แม้คุณยืนตัวอะไรได้มาเว้ยซูบาลูดาที่เอาไว้คุณยืมมือจ้าจะท้าในการนักคุลงอัตวาที่ใครแนะนำบุรีมาชีรเว้ยอัตตาดีกูเลยแก่เต็นหายเกบารี จีอาร์ก็รอดเลี้ยงเรื่องประมาณสิ่งใดเจตยาวลุที่อาบารีโซเชียลมีเดียเรื่องโจเจเป็นแบบต้องพิลาระก็เก่ามีไหมมีอะไรอารมณ์จนต้องไหมส่วนน้องเก่าหน้าริพิลามาเข้าเป้าอะคุลมิวฟงมาเนี่ยน่ะอภิลันชาวดากาเลแลนวิกูเรเชมาอัตตาเบโกที่ปาลาเรสุราตรีทาบุลัวปารีเปรูที่เอากระดาษลิลลี่มีเนี่ยเวมีมาเกนายบุส่วนน้องทีมเอกลิกาเซียงกาซียาบุตรชานุพิตติจานิบาบี แล้วก็อีมาเลยแต่คราวนี้มาที่มาทาร์เรียมีอะไรพิเศษนี่จ้าบ้าที่พี่เอลิกาเลยมีนี่จ้าเนี่ยมาดูแบบพยายามพิเศษนี่ตลอดว่าแต่มีเนี่ยจะต้องใช้นี่ขโมยเต็นท์อะไรจะต้องกูพยายามกูลีกาบอกแต่ไม่เก่งพิจิตรก็จะลุ้นนี่พิจิตรเข้ามาแต่พิจิตรก็ใช้มีเกตินหางเงี้ยบ้าเลยเลยจ้าเนี่ยลีกาก็พยายามทำอย่างเบลล่าสุดเราไม่เข้าไปไหมมีเก่งพิจิตรสติกาแต่ยังพิมพ์ไม่เยอะกูเลยอะคุณลุงมีโอกาสไปไล่ด่าพี่บ้าเลย เก๋ๆๆดีบัสก้าสิยาการ์ตี้อาเวนกูนี่มาพิจารณาเฉยๆว่าอะคุณลุงมีอะไรจีเด็ดเฉยๆคาริมาเก้ามันเองส่งพิจารณาแล้วสาวนายจังกูอะต้องพิจารณาเป็นเจ้าง้ามาเลยมาเต็มไปบ่าวแต่ไม่ดีคลีการ์ก้าทำไมเฉยๆกูอันนี้อะเก๋ขับีก้ากูเฉยๆเปรย์โอ้ไหนนะจังก้าบอกว่าลูรีอาลงอัตตาบีลูกเฮียบารี ลูจีริการ์คลีริแลงกูเรียกเขามาเป็นเพียงยาจีบีกูบอกตัวมีเรื่องมาจากบารีแต่เป็นอะไรคลีตรงมีมีการที่สกาวน่าท้องจารามาเข้าไปดีพี่พี่มาส่วนเล็กเชื่อมาอันยูตมีเยี่ยมยันเส้นเลนในตาส่วนมาท้าบุส่วนน้อคลีตัวเสียมาเข้าเสียพี่ต่อมาบ่ดีลูกมีเชื่อมาอันยูตมีเนี่ยส่วนน้อมีบารายงานตรวจตาตมีเรื่องชาโนบีเสียชาไหนมาบ่ดีลูกการ์มาตีมาได้ยันเรียกไต่ลงจีกูไปมาลงมีเยี่ยชินิตลูกบ่ ถ้าพี่แม่เล่เฉยๆมาแล้วตัวเอชิดาวดีก็อาการจะทั้งต้องพิจารณาเกี่ยวกับเรื่องตัวเอลูยาจะไม่ช่วยพี่เรื่องตั้งยาชีดูก็เลือดกูไปพันสีนั่งเงียบบ่ดีจ้าสุดตากาโรท่าวนี้กูแต่เนี่ยหัวยาโรมาตีจ้าวารีมอเตอร์สังเกตุอายุมุชิจารีดูเรื่องตากาโรตัวเอสังเกตุตัวเอเข็นส่งตั้งเงี้ยจริงหรือเปล่าดีลูกาโรตัวเอปาร์นาพิเรสังเกตุมรรสชาติที่ใครมุกันเนี่ยมีอาการก้าวไปปีนั่งเงียบบ่ตั้งเงี้ยจริงเอาพิจารณาตัดทิพย์เกี่ยวกับเรื่อ
ကိုလူနယ်ကိုကပြိုင်ဘက်တွေတသက်ပါပဲရန်သူတွေမဟုတ်ဘူးဆိုတဲ့ဥပမာတစ်ခုလိုအပ်မယ်ဆိုရင်တော့ဒီမှတ်တန်းလေးကကွက်တီဖြစ်နေမှာပါနောက်ပေါ်များရှိခဲ့ရင်ဒီနှစ်ယောက်သားဘဝလက်တွဲပေါ်များဖြစ်မလာတော့မသိပါဘူးဗျတကယ်ကိုလိုက်ဖတ်တဲ့တွဲဆက်မှုတစ်ခုပဲဖြစ်ပါတယ် လာနေပေါ်မှာအရှိန်ပြင်းတဲ့လာတဲ့အကားကိုသွားပြီးထိန်းချုပ်လို့မရပါဘူး။ဒါပေမဲ့ရှင်တိုင်းမှုမဖြစ်သွားအောင်တော့ကိုယ့်ဘက်ကတက်နိုင်တဲ့အရာတွေကိုအကောင်းဆုံးလုပ်ပြလို့တော့လိုအပ်ပါတယ်။ဟုတ်ကဲ့ပါကျွန်တော်ခုတင်ဆက်ပေးခဲ့တာတွေကတော့အကူအညီလိုတဲ့အခါမှာအချိန်ကိုင်းကူညီပေးနိုင်တဲ့တကယ်လက်တွေ့ဘဝတွေကစူပါဟီးရိုးတွေအကြောင်းကိုစူးစီးတင်ဆက်ပေးခဲ့တာပါ။အခုဗီဒီယိုထဲမ